ମୋ ନାଁ ଗୋପାଳ ଚରଣ ସାମଲ, ପିତା ଷଷ୍ଠୀ ସାମଲ, ସାକ୍ଷିଣୀ ଅନ୍ତପୁର ମାଇନର ସ୍କୁଲ ସାମ୍ନାର ରାସ୍ତା ପୂର୍ବ ପାଟ। ଆଜି ଯେଉଁ ଅନ୍ତପୁରରେ ଯେଉଁ ଥାନା ପ୍ରତିଷ୍ଠା ହେବା କଥା ଆଜି ବନ୍ଦ ହେଲା, ଆପଣ ଆକୁ କିପରି ବିରୋଧ କରୁଛନ୍ତି? ଏ ଥାନା ହେବା ପାଇଁ କିଏ ପ୍ରସ୍ତାବ ଦେଇଥିଲା, କିଏ ବନ୍ଦ କଲା? ସରକାର ଯେ ଶାସନ କରୁଛନ୍ତି ଆମମାନଙ୍କ ପାଇଁ, ଆମର ସୁରକ୍ଷା ପାଇଁ ଥାନା ଇଂରେଜ ସରକାର ଏଠି କରିଦେଇଥିଲା। କୌଣସି କାରଣରୁ ସେ ଉଠେଇ ନେଇଥିଲା ପ୍ରସ୍ତାବ। ତାର ଥାନାର ଜମି ଅଛି 85 ଡିସିମିଲ, ଥାନା ଘର, ଥାନା ବାଲି, ଥାନା ପୋଖରୀ, ଥାନା ହାଟ, ଏହାର ନାମ ଅନ୍ତପୁର ଥାନା। ଆଜି ଅନ୍ତପୁର ଥାନା ଯାଇଥିଲେ ବି ତା ସମ୍ପତ୍ତି କେନ ପଳେଇ ଯାଇଛି କି? ତାର 85 ଡିସିମିଲ पुलिस डिपार्टमेंट थाना अच्छी रेकर्ड। आज प्रस्ताव लगा किए पुणी बंद करते किए? ताने जो मान को आम भोट दौचु से आम उन्नति चाहते ना अवन्नति चाहते? आम मान रक्षा करता बर्तमान किए आम जानवा को चाहूँ। तहसीलदार महाशय सब कथा जानी, थाना बड़ बाबू सब कथा जानुचंती। एठिकार केस केते फैसला होती, लोक केमिति सुरक्षा करते तार समीक्षा से प्रस्ताव दे बंद कले ना आम जहाँ को भोट दौर से बंद कले क्या आमर हिताधिकारी आम जानवा को चाहूँ।